ຍິນດີຕ້ອນຮັບຄະນະກຳມະການ. ການປະເມີນຕຽມຄວາມພ້ອມ ແລະ ພັດທະນາຢ່າງເຂັ້ມ. ຕຳແໜ່ງຄູຜູ້ຊ່ວຍ ຄັ້ງທີ 1. ຂ້າພະເຈົ້າ ນາຍ ກໍສະກຸນ ຫຽວນາ ຕຳແໜ່ງຄູຜູ້ຊ່ວຍ. ຂ້າພະເຈົ້າ ນາຍ ກໍສະກຸນ ຫຽວນາ ເກີດເມື່ອວັນທີ 19 ມະກະລາຄົມ ພຸດທະສັກກະລາດ 2528 ອາຍຸ 36 ປີ ພູມິລຳເນົາ ອຳເພີນ້ຳປາດ ຈັງຫວັດອຸດຕະລະດິດ. ປະຫວັດການສຶກສາ ຈົບການສຶກສາລະດັບປະຖົມສຶກສາ ນະ ໂຮງຮຽນຊຸມຊົນໄກລາດວິທະຍາຄົມ, ລະດັບມັດທະຍົມສຶກສາ ຈົບການສຶກສາ ນະ ໂຮງຮຽນນ້ຳປາດຊະນູປະຖຳ, ລະດັບປະລິນຍາ ຈົບການສຶກສາ ນະ ມະຫາວິທະຍາໄລລາຊະພັດອຸດຕະລະດິດ ສາຂາວິຊາເອກເຄມີ, ລະດັບວິຊາຊີບຄູ ຈົບການສຶກສາ ນະ ມະຫາວິທະຍາໄລສຸໂຂໄທທຳມາທິລາດ. ປະຫວັດການເຂົ້າຮັບລາຊະການ ເລີ່ມຮັບລາຊະການໃນຕຳແໜ່ງຄູຜູ້ຊ່ວຍ ໃນວັນທີ 24 ກໍລະກະດາຄົມ ພຸດທະສັກກະລາດ 2563. ໜ້າທີ່ທີ່ໄດ້ຮັບມອບໝາຍ ປະຕິບັດໜ້າທີ່ເປັນຄູປະຈຳຊັ້ນປະຖົມສຶກສາປີທີ 4, ປະຕິບັດໜ້າທີ່ເປັນຫົວໜ້າກຸ່ມສາລະວິທະຍາສາດ, ປະຕິບັດໜ້າທີ່ເປັນຫົວໜ້າງານບໍລິຫານທົ່ວໄປ, ປະຕິບັດໜ້າທີ່ເປັນຫົວໜ້າງານລູກເສືອໂຮງຮຽນ, ປະຕິບັດໜ້າທີ່ເປັນຫົວໜ້າງານວິໄນໂຮງຮຽນ ແລະ ງານອື່ນໆທີ່ໄດ້ຮັບມອບໝາຍ. ການປະເມີນຕຽມຄວາມພ້ອມ ແລະ ພັດທະນາຢ່າງເຂັ້ມ ຕຳແໜ່ງຄູຜູ້ຊ່ວຍ. ອົງປະກອບທີ 1 ດ້ານການປະຕິບັດຕົນ. 1. ວິໄນ ແລະ ການຮັກສາວິໄນ. ຂ້າພະເຈົ້າປະຕິບັດຕົນເປັນແບບຢ່າງທີ່ດີແກ່ລູກສິດ, ຍຶດຫຼັກຄຳສອນໃນພະພຸດທະສາສະໜາໃນການດຳເນີນຊີວິດ, ປະຕິບັດຕົນຕາມກົດໝາຍ, ລະບຽບແບບແຜນ, ຮັກສາວິໄນທີ່ເປັນຂໍ້ຫ້າມ ແລະ ຂໍ້ປະຕິບັດຢ່າງເຄັ່ງຄັດຢູ່ສະເໝີ. 2. ຄຸນນະທຳ ແລະ ຈະລິຍະທຳ. ຂ້າພະເຈົ້າປະຕິບັດຕົນເປັນຜູ້ມີຄຸນນະທຳ ແລະ ຈະລິຍະທຳ ເພື່ອການເປັນຄູທີ່ປະກອບໄປດ້ວຍຄຸນງາມຄວາມດີ, ຊຶ່ງກະທຳດ້ວຍຄວາມສຳນຶກທາງຈິດໃຈ, ໃຫ້ຄວາມຮ່ວມມືກັບຜູ້ປົກຄອງ ແລະ ຊຸມຊົນໃນກິດຈະກຳຕ່າງໆທີ່ຊຸມຊົນຈັດຂຶ້ນ. 3. ຈັນຍາບັນວິຊາຊີບຄູ. ຂ້າພະເຈົ້າປະຕິບັດຕົນຕາມຈັນຍາບັນວິຊາຊີບຄູ, ຮັກ ແລະ ສັດທາໃນວິຊາຊີບ, ເພິ່ງກະທຳຕົນໃຫ້ເປັນແບບຢ່າງທີ່ດີແກ່ສິດ ທັງທາງຕົງ ແລະ ທາງອ້ອມ, ເຂົ້າຮ່ວມການປະຊຸມ ແລະ ອົບຮົມຄວາມຮູ້ທີ່ກ່ຽວກັບການສຶກສາຢູ່ສະເໝີ. ປະຕິບັດງານທີ່ທາງໂຮງຮຽນມອບໝາຍ, ໃຫ້ຄວາມຮ່ວມມືກັບຄະນະຄູໃນການທຳກິດຈະກຳຕ່າງໆ ທັງໃນ ແລະ ນອກສະຖານສຶກສາດ້ວຍຄວາມເຕັມໃຈ. 4. ການດຳລົງຊີວິດຕາມຫຼັກປັດຊະຍາຂອງເສດຖະກິດພໍພຽງ. ຂ້າພະເຈົ້າດຳເນີນຊີວິດໂດຍຍຶດຫຼັກປັດຊະຍາຂອງເສດຖະກິດພໍພຽງມາເປັນແນວທາງໃນການທຳງານ, ນຳຫຼັກປັດຊະຍາຂອງເສດຖະກິດພໍພຽງມາສອດແຊກໃນໃບງານ. 5. ຈິດວິນຍານຂອງຄວາມເປັນຄູ. ຂ້າພະເຈົ້າປະຕິບັດໜ້າທີ່ທີ່ໄດ້ຮັບມອບໝາຍຂອງຄວາມເປັນຄູຢ່າງເຕັມຄວາມສາມາດ, ເຕັມເວລາ, ເອົາໃຈໃສ່ໜ້າທີ່ໃນການປະຕິບັດງານຢ່າງສະໝ່ຳສະເໝີ, ໂດຍມີການວາງແຜນການສອນລ່ວງໜ້າ, ຈັດທຳ ແລະ ຈັດຫາສື່, ຈັດກິດຈະກຳໂດຍເນັ້ນຜູ້ຮຽນເປັນສຳຄັນ, ສ້າງຄວາມສະເໝີພາບຢ່າງເປັນທຳກັບຜູ້ຮຽນທຸກຄົນ ແລະ ເປັນທີ່ເພິ່ງກັບຜູ້ຮຽນໄດ້ຕະຫຼອດເວລາ. 6. ຈິດສຳນຶກຄວາມຮັບຜິດຊອບໃນວິຊາຊີບ. ຂ້າພະເຈົ້າປະພຶດຕົນເປັນສະມາຊິກທີ່ດີຂອງສັງຄົມ ແລະ ມີຈິດສາທາລະນະ, ມີຄວາມຮັບຜິດຊອບຕໍ່ສັງຄົມ, ໂດຍຊ່ວຍເຫຼືອເພື່ອນຮ່ວມງານໂດຍໄມ່ຫວັງຜົນປະໂຫຍດ ແລະ ສິ່ງຕອບແທນໃດໆ. ອົງປະກອບທີ 2 ການປະເມີນຜົນ ແລະ ການປະຕິບັດງານ. 1. ການຈັດການຮຽນການສອນ. ນຳຜົນການວິເຄາະຫຼັກສູດ, ມາດຕະຖານການຮຽນຮູ້ ແລະ ຕົວຊີ້ວັດ ຫຼື ຜົນການຮຽນຮູ້ ມາໃຊ້ໃນການຈັດທຳລາຍວິຊາ ແລະ ອອກແບບໜ່ວຍການຮຽນຮູ້ ໂດຍເນັ້ນຜູ້ຮຽນເປັນສຳຄັນ ເພື່ອໃຫ້ຜູ້ຮຽນມີຄວາມຮູ້, ທັກສະ ແລະ ຄຸນນະລັກສະນະປະຈຳວິຊາ, ຄຸນນະລັກສະນະອັນເພິ່ງປະສົງ ແລະ ສະມັດຖະນະທີ່ສຳຄັນຕາມຫຼັກສູດ. 2. ການບໍລິຫານການຈັດການຊັ້ນຮຽນ. ຈັດບັນຍາກາດທີ່ສົ່ງເສີມການຮຽນຮູ້, ກະບວນການຄິດ, ທັກສະຊີວິດ ແລະ ການພັດທະນາຜູ້ຮຽນ, ດຳເນີນການຕາມລະບົບດູແລຊ່ວຍເຫຼືອນັກຮຽນ. 3. ການພັດທະນາຕົນເອງ. ຂ້າພະເຈົ້າໝັ່ນສຶກສາ ແລະ ພັດທະນາຕົນເອງຢູ່ສະເໝີ, ຮ່ວມກິດຈະກຳການອົບຮົມ ຫຼື ກິດຈະກຳການແລກປ່ຽນການຮຽນຮູ້ກັບເພື່ອນຄູ ທັງໃນ ແລະ ນອກໂຮງຮຽນຢ່າງຕໍ່ເນື່ອງ. 4. ການທຳງານເປັນທີມ. ຂ້າພະເຈົ້າໃຫ້ຄວາມຮ່ວມມືໃນການທຳກິດຈະກຳຕ່າງໆໃນໂຮງຮຽນ ໂດຍຍຶດຫຼັກການທຳງານເປັນທີມ, ຈັດລຳດັບຄວາມສຳຄັນຂອງງານ ເພື່ອໃຫ້ງານສຳເລັດຕາມວັດຖຸປະສົງ. 5. ງານກິດຈະກຳຕາມພາລະກິດບໍລິຫານງານຂອງສະຖານສຶກສາ. ຂ້າພະເຈົ້າມີຄວາມກະຕືລືລົ້ນໃນການທຳງານທີ່ໄດ້ຮັບມອບໝາຍຈາກຫົວໜ້າງານທັງສີ່ຝ່າຍ ເພື່ອໃຫ້ງານສຳເລັດລຸລ່ວງໄປໄດ້ດ້ວຍດີ. ຫົກ, ການໃຊ້ພາສາ ແລະ ເທັກໂນໂລຢີ. ຂ້າພະເຈົ້າໃຫ້ຄວາມສຳຄັນກ່ຽວກັບເທັກໂນໂລຢີ ແລະ ນຳເທັກໂນໂລຢີມາໃຊ້ໃນການຮຽນການສອນ ເຊັ່ນ ສື່ມັລຕິມີເດຍ, ສື່ການສອນ Microsoft Office ຊ່ວຍໃຫ້ການຮຽນການສອນເປັນໄປຢ່າງມີປະສິດທິພາບ. ນັກຮຽນສາມາດທຳຄວາມເຂົ້າໃຈ ແລະ ເຫັນພາບໄດ້ຊັດເຈນ ແລະ ສາມາດສຶກສາໄດ້ຢ່າງລວດເລັວ. ຂໍຂອບຄຸນທ່ານຄະນະກຳມະການທຸກທ່ານທີ່ໃຫ້ກຽດຮັບຊົມຜົນການນຳສະເໜີ ການຕຽມຄວາມພ້ອມ ແລະ ພັດທະນາຢ່າງເຂັ້ມ ຄູຜູ້ຊ່ວຍ. ຂໍຂອບຄຸນ ແລະ ສະຫວັດດີຄັບ.